ንስግድ ለአብ ወወልድ ወመንፈስ ቅዱስ እንዘ ሠለስቱ አሐዱ። ሰላም ለኪ ቅድስት ቤተ ክርስቲያን ማኅደረ መለኮት፣ ሰአሊ ለነ ድንግል ማርያም ወላዲተ አምላክ። አንቲ ውእቱ ማዕጠንት ዘወርቅ እንተ ጾርኪ ፍሕመ እሳት ቡሩክ ዘነሥአ እመቅደስ ዘይሰሪ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘተሰብአ እምኔኪ ዘአዕረገ ለአቡሁ ርእሶ ዕጣነ ወመሥዋዕተ ሥሙረ። ንሰግድ ለከ ክርስቶስ ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። ወእምዝ ይረድ ውስተ አንቀጸ ምዕራብ ወይዕጥን ሠለስተ ጊዜ በአድንኖ ርእስ። ወለእመ ሀሎ ሊቀ ጳጳሳት አው ጳጳስ አው ኤጲስቆጶስ ይሰድ ኀቤሁ ወይዕጥኖ ሠለስተ ጊዜ በከመ ገብረ ቅድመ ታቦት ወይበል ቅድመ፦ ተዘከሮ ለአቡነ እገሌ ዕቀቦ ዓመታተ ብዙኃ መዋዕለ ነዊኃ በጽድቅ ወበሰላም። ወሣልሰ ይበል፦ አግርር ፀሮ ታሕተ እገሪሁ ይስአል ለነ ኀበ እግዚአብሔር ከመ ይስረይ ለነ ኃጣውኢነ። ወእምዝ ይዕጥን ካህናተ ኵሎ ለለ አሐዱ 100 ጊዜ እንዘ ይብል፦ እስእለከ ኦ አቡየ ቀሲስ ከመ ትዘከረኒ በጸሎትከ ቅድስት። ውእቶሙኒ ያውሥእዎ እንዘ ይብሉ፦ እግዚአብሔር ይትወከፍከ መሥዋዕተከ ወያጼኑ መዓዛ ዕጣንከ ወይዕቀባ ለክህነትከ በጽድቅ በከመ ተወክፈ መሥዋዕተ መልከ ጼዴቅ ወዕጣነ አሮን ወዘካርያስ እለ ህልዋን ውስተ ቤተ ክርስቲያን ዘበኵር። ወእንዘ ይወፅእ ያንብር እዴሁ ዲበ ርእሰ ዲያቆናት ወይበል፦ በረከተ ጳውሎስ ይኅድር በላዕሌከ። ወይበል ላዕለ ሕዝብ ለለ አሐዱ አሐዱ፦ እግዚአብሔር ይባርከ ወያርኢ ገጾ ላዕሌከ። እንዘ የዐውድ ኀበ ቤተ ክርስቲያን በበአንቀጹ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ጸአቱ በየማን ወበዊኦቱ በፀጋም ቅድመ ታቦት ደቡባዊ። ወሶበ ይበውእ ይበል፦ እግዚአብሔር አምላክነ በከመ አንኀልከ ቅድመ ጥቅማ ለኢያሪኮ በእደ ኢያሱ ገብርከ ወልደ ነዌ ከማሁ አንህል ጥቅመ ኃጢአትየ ወኃጢአተ ኵሉ ሕዝብከ በእደ ዚአየ አነ ገብርከ። ቦአ መልአክ ኀቤሃ ወቆመ ቅድሜሃ ወይቤላ፦ ተፈሥሒ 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 ኦ ምልእተ ጸጋ እግዚአብሔር ምስሌኪ፣ ቡርክት አንቲ እምአንስት ወቡሩክ ፍሬ ከርሥኪ። ሰአሊ ለነ ኀበ ክርስቶስ ወልድኪ ከመ ይስረይ ለነ ኃጣውኢነ። ወእምዝ ገቢኦ ይዑድ ኀበ ታቦት አሐደ ጊዜ ወያዕርግ ዕጣነ ላዕለ ርእሰ ምሥዋዕ ሠለስተ ጊዜ እንዘ ይብል፦ ኦ ተወካፌ ንስሐ ወሰራዬ ኃጢአት ኢየሱስ ክርስቶስ ስረይ ኃጢአትየ ወኃጢአተ ኵሉ ሕዝብከ ወተወከፍ ንስሐሆሙ ለእሉ አግብርቲከ ወአእማቲከ ወአሥርቅ ላዕሌሆሙ ብርሃነ ገጽከ በእንተ ስምከ ቅዱስ ዘተሰምየ በላዕሌነ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ይእዜኒ ወዘልፈኒ ወለዓለመ ዓለም አሜን። ተንሥኡ ለጸሎት። እግዚኦ ተሣሃለነ። ሰላም ለኵልክሙ ምስለ መንፈስከ። እግዚአ አእምሮ ወዜናዌ ጥበብ ዘከሠተ ለነ ዘኮነ ስውረ ውስተ ማዕምቀ ጽልመት ወሀቤ ቃለ ትፍሥሕት ለእለ ይሰብኩ ዕበየ ኃይልከ አንተ ውእቱ በብዙኅ ኂሩትከ ጸዋዕኮ ለጳውሎስ ዘኮነ ቀዲሙ ሰዳዴ ወረሰይኮ ንዋየ ኅሩየ ወበዝንቱ ሠመርኮ ከመ ይኩን ሐዋርያ ወሰባኬ ወንጌለ መንግሥትከ ጸዋዒ። ኦ ክርስቶስ አምላክነ አንተ ውእቱ መፍቀሬ ሰብእ። ኦ ኄር ጸግወነ ልቡና ዘእንበለ ግብር ወኅሊና ንጹሐ ዘኢይትአተት እምኀቤከ ከመ ናእምር ወንለቡ ወንጠይቅ መጠነ ትምህርትከ ቅድስት ዘተነበት በላዕሌነ ይእዜኒ እምኀቤሁ። ወበከመ ተመሰለ ብከ ኦ ርእሰ ሕይወት ከማሁ ለነኒ ረስየነ ድልዋነ ንትመሰል ኪያሁ በምግባር ወበሃይማኖት ወንሰብሕ ለስምከ ቅዱስ ወንትመካሕ ቢልም ይሆናል። በክቡር መስቀልከ በኵሉ ጊዜ እስመ ለከ ይእቲ መንግሥት ኃይል ዕበይ ወሥልጣን ክብር ወስብሐት ለዓለመ ዓለም አሜን። እንዘ ይወፅእ ኵሉ ዘኢያፈቅሮ ለእግዚእነ ወመድኃኒነ ኢየሱስ ክርስቶስ ወዘኢየአምር ልደቶ እማርያም እምቅድስት ድንግል በክልኤ ታቦተ መንፈስ ቅዱስ እስከ ምጽአቱ ሐዳስ በከመ ይቤ ጳውሎስ ውጉዘ ለይኩን ወያንብብ መንገለ ምዕራብ እስመ ስብከቱ ይእቲ። ወእምድኅረ አንበበ ይበል። በረከተ አብ ወፍትወተ ወልድ ወሀብተ መንፈስ ቅዱስ ዘወረደ ላዕለ ሐዋርያት በጽርሐ ጽዮን ቅድስት ከማሁ ይረድ ወይትመከዐብ ላዕሌየ ወላዕለ ኵልክሙ።